ܠܐ ܡܨܢ ܚܩܝܐ ܠܗ ܩܕ ܩܬܘܟ ܡܘܕܝ feelings ܐܝܬ ܗܘܐ ܠܗ، ܡܘܕܝ ܐܝܬ ܗܘܐ ܠܗ، ܣܒܒ ܚܕ ܡܢܕܝ ܪܒܐ magnificent ܗܘܐ. ܩܐ ܕܝܝ ܐܝܬ ܡܓܕ ܚܕ ܢܣܝܢܐ ܪܒܐ ܦܪܝܫܐ ܝܗܘܐ، ܝܢ ܗܝܟ ܥܕܢܐ ܓܘ ܚܝ̈ܝ ܚܕ ܡܢܕܝ ܠܐ ܡܚܙܝ. ܚܘ، British Museum ܝܗܘܐ ܚܕ ܩܘܡܬܐ ܪܒܐ ܓܘܪܬܐ ܘܡܚܕܝܢܬܐ ܩܐ ܟܠܢ ܐܬܘܪ̈ܝܐ. ܝܥܢܝ ܒܚܙܝܐ ܝܘܚ ܚܕܟܡܐ ܐܢܫ̈ܐ ܩܕ ܕܡܝ ܕܥܝܢܝܗܝ ܡܠܥܝܢܝܗܝ ܒܨܠܝܐ ܝܗܘܐ، ܫܘܢܟܐ ܕܗܪ ܐܝܕܐ ܗܪ ܗܘ ܡܢܕܝ ܐܝܐ ܬܚܡܘܢܐ ܗܘܐ ܩܕ ܐܠܗܐ ܬܚܡܘܢܐ ܗܘܐ. ܬܝܒܚ ܗܘܐ ܬܡܐ ܒܦܝ ܦܠܓܐ ܕܐܢܝ ܬܪܝ ܠܐ ܡܣܘܝܐ، ܗܪ ܬܢܝܬ ܡܘ ܝܠܗ ܗܘ ܕܘܪܐ ܓܘܪܐ ܘܥܬܝܩܐ ܕܐܬܘܪܝܘܬܐ، ܗܕܟܐ ܡܚ ܓܪܕܡܢ ܪܚܘܚܐ ܗܘܐ. ܐܢܝ ܥܬܝܩ̈ܐ ܩܕ ܦܝܫܐ ܝܢܐ ܒܢܝܐ ܒܝܠ ܐܝܕܬ̈ܐ ܕܐܒܗ̈ܐ ܕܝܢ. ܬܝܒܚ ܦܠܪܚ ܕܐܢܝ ܘܡܫܡܘܥܐ ܝܘܚ ܡܘܙܝܟܐ ܕܓܢܢ، ܘܟܠ ܡܪܙܢܢ̈ܐ ܝܢܐ ܟܠ ܐܚܘܢܘ̈ܬܢ ܚܬܘ̈ܬܢ ܕܘ ܐܝܐ ܐܢܫ̈ܐ ܕܓܢܢ. ܘܡܫܡܥܬܐ ܕܒܝܕ music ܝܢ ܝܠܗ ܚܕ ܡܘܙܝܟܐ ܕܐܘܡܬܢ ܘܡܠܬܢ، ܝܢ ܒܝܕ ܗܘ ܫܘܦܪܐ ܓܘ ܚܕ ܕܘܟܬܐ ܫܦܝܪܬܐ ܦܝܫܐ ܗܘܐ ܡܘܚܙܝܬܐ، ܝܗܘܐ ܡܓܕ ܚܕ ܡܢܕܝ ܪܒܐ ܪܒܐ ܦܪܝܫܐ ܩܬܢ. ܩܬܢ ܚܕ ܫܘܗܪܐ، ܚܕ ܐܝܩܪܐ ܩܕ ܗܘܝܚ ܐܝܟ partner ܡܢ ܓܠܓܡܫ، ܩܕ support ܥܒܝܕܚ ܩܐ ܓܠܓܡܫ، tour ܥܒܕܝ ܠܗ، concert ܥܒܕܝ ܠܗ. ܦܘܠܚܢܐ ܕܝܢ ܐܚܢܢ ܦܠܚ ܠܢ ܘܥܒܝܪܢ ܩܐ ܫܘܬܐܣܐ ܕܓܠܓܡܫ، ܡܝܩܪܐ ܗܢܝܒܠ، ܝܗܘܐ ܚܕ ܡܢ ܥܒܘܕܝܬ̈ܐ ܓܘܪ̈ܐ ܕܗܠ ܐܕܝܐ ܥܒܝܕܐ. ܬܚܡܢܬܐ ܕܝܝ ܝܠܗ ܩܕ cultural activities ܝܢܐ ܪܒܐ ܪܒܐ ܐܢܢܩܝ̈ܐ ܩܐ ܡܠܬܢ، ܠܐ ܐܚܟܝ ܩܕ ܩܐ ܐܢܫ̈ܐ ܕܓܢܢ ܡܕܥܚ ܡܘ ܝܠܗ folk music، ܗܪ ܗܕܐ ܐܢܐ ܐܝܬܠܝ ܗܝܒܝ ܩܕ ܓܘ ܕܐܗܐ concert tour ܩܕ ܓܠܓܡܫ ܥܒܕܐ ܠܗ، ܠܐ ܐܚܟܝ ܐܢܫ̈ܐ ܕܓܢܢ ܐܬܝ، ܢܘܟܪ̈ܝܐ ܕܐܬܝ ܩܕ ܚܙܝ ܠܗ ܗܝ ܫܘܦܪܐ ܗܘ deepness ܕܡܘܙܝܟܐ ܕܝܢ ܕܐܬܘܪ̈ܝܐ. ܕܡܓܕ ܩܐ ܚܕ ܡܪܕܘܬܐ، music ܝܠܗ ܚܕ ܡܢ ܕܐܢܝ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܩܐ ܚܡܝܬܐ ܕܐܗܐ ܡܪܕܘܬܐ. ܐܒܬ ܗܘ ܡܢܕܝ ܕܝܢ ܚܙܐ ܠܢ already ܓܘ British Museum ܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ، ܕܘܙ ܬܢܘܟܘܢ ܠܐ ܝܘܚ ܗܘܐ ܒܣܦܪܐ ܚܕ ܫܘܠܐ ܚܕܟܐ professional ܘܨܦܝܝ ܦܐܫ ܗܘܐ ܥܒܝܕܐ، ܩܐ ܓܗܐ ܩܕܡܝܬܐ، music folk، ܝܥܢܝ، music ܐܢܫܝܐ ܕܝܢ ܦܝܫܐ ܡܘܪܝܙܬܐ ܒܚܕܟܐ ܫܦܝܪܬܐ ܘprofessional arrangement ܘorchestration، ܝܠܗ ܚܕ ܡܢܕܝ ܕܡܓܕ ܪܒܐ ܫܦܝܪܐ ܘܚܩܪܢܐ ܩܐ ܕܝܢ. Assyrian Foundation of America ܫܘܬܐܣ ܠܗ ܫܢܬܐ ܕ1964، ܒܝܠ ܚܕܟܡܐ ܐܣܟܘܠܝ̈ܐ ܩܕ ܗܝܓܗ ܗܘܝܢܐ ܬܙܐ ܐܬܝܐ ܡܢ ܐܬܪ̈ܘܬܐ ܕܐܝܪܢ ܘܥܝܪܩ. ܢܝܫܐ ܕܝܢ ܐܗܐ ܝܠܗ ܝܢ ܗܝܪܚ ܩܐ ܒܢܝ̈ ܐܘܡܬܢ ܓܘ ܟܠ ܕܘܢܝܐ، ܩܐ ܡܪܘܚܬܐ ܘܚܡܝܬܐ ܕܡܪܕܘܬܢ، ܘܩܐ ܗܝܪܬܐ ܕܐܣܟܘܠܝ̈ܢ ܓܘ ܚܩܠܐ ܕܝܘܠܦܢܐ. ܐܢܝ foundation ܫܘܪܝܘܢܐ ܒܕܗܘ ܢܝܫܐ ܩܕ ܗܝܪܝ ܗܘܘ ܩܐ ܐܢܫ̈ܐ ܕܡܠܬܝܗܝ، ܐܢ ܩܕ، ܡܚܣܢ ܩܕ ܠܐ ܝܗܘܘ ܓܘ ܐܚܘܠܬ ܨܦܝܝ ܒܚܝܐ ܓܘ ܕܘܢܝܐ. ܗܪ ܗܕܐ ܒܥܝܠܗܘܢ ܗܝܪܝ ܗܘܘ ܩܐ ܕܐܢܝ ܐܢܫ̈ܐ ܩܕ ܒܥܝ ܗܘܘ ܩܪܝ ܗܘܘ، education ܡܙܝܕܝ ܗܘܘ ܠܗ. ܚܕ ܡܢ ܫܘܠܢ̈ܢ ܓܘܪ̈ܐ ܐܝܐ ܝܠܗ ܒܨܡܢܬܐ ܕܡܓܠܬܐ ܕܢܝܢܘܐ، ܝܢ ܝܠܗ ܚܕ ܡܓܠܬܐ ܕܝܢ ܙܘܕܐ ܡܢ 40 ܫܢ̈ܐ ܗܘܝܬܐ ܝܠܗ ܒܨܡܢܬܐ، ܘܐܕܝܘܡ ܝܘܡܐ ܕܐ ܓܘ ܫܢܬܐ ܕܦܝܐ ܟܐ ܒܨܡܢܚ ܠܗ ܘܟܐ ܒܣܒܩܚ ܠܗ ܟܠ ܕܘܟܬܐ ܕܕܘܢܝܐ. ܚܕ magazine ܫܘܬܐܣ ܠܗܘܢ ܩܕ ܢܝܢܘܐ magazine ܝܠܗ، ܩܕ ܐܕܝܐ ܝܠܗ distribute ܥܒܕܘܚ ܓܘ ܟܠ، ܠܐ ܐܚܟܝ ܓܘ ܟܠ ܕܘܢܝܐ، ܗܪ ܗܕܐ ܓܘ ܟܠ colleges, Ivy League schools، ܐܝܟ Yale, Harvard, UC Berkeley. ܐܢܐ ܝܘܢ ܓܟܠܝܢ ܝܠܕܐ ܡܢ ܡܕܝܢܬܐ ܕܣܢ ܦܪܢܣܝܣܟܘ. ܐܢܐ ܝܘܢ ܒܝܠܘܣ ܝܕܓܪ. ܝܘܢ ܡܕܒܪܢܬܐ ܕܫܘܬܦܘܬܐ ܕAssyrian Foundation of America ܓܘ ܣܢ ܦܪܢܣܝܣܟܘ. ܝܘܢ ܚܕ ܗܕܡܐ ܕboard ܘtreasurer ܕAssyrian Foundation of America. ܗܘܝܬܘܢ ܪܒܐ ܒܣܝܡܐ، ܐܚܟܝ ܒܥܝܢ ܡܕܥܢ ܠܘܟܘܢ ܩܕ ܓܠܓܡܫ concert ܓܘ ܣܢ ܦܪܢܣܝܣܟܘ ܒܬ ܗܘܝܐ September 14، ܦܠܐ ܝܘܡܐ ܕܫܒܬܐ ܓܘ ܣܢ ܦܪܢܣܝܣܟܘ. ܐܝܬ ܠܝ ܗܝܒܝ ܩܕ ܩܐ ܟܠܘܟܘܢ ܚܙܢ ܬܡܐ. ܗܝܒܝ ܐܝܬܠܢ ܚܙܚ ܠܘܟܘܢ ܥܕܢܐ ܕܐܗܐ concert ܦܝܫܐ ܝܠܗ ܝܘܗܒܠܬܐ ܓܘ ܡܕܝܢܬ̈ܐ ܦܪ̈ܝܫܐ، ܦܪܝܫܐܝܬ ܠܐܟܐ ܓܘ ܣܢ ܦܪܢܣܝܣܟܘ. ܗܘܝܬܘܢ ܪܒܐ ܒܣܝܡܐ.